ହ୍ୟାଲୋ ଏଭ୍ରିୱାନ୍, ଆପଣଙ୍କର ମନେ ଗୁଟେ କ୍ୱେଶ୍ଚନ୍ ଟେ ଥିବା, ଆମେ ଯେତେବେଲେ ଗୁଟେ ୟୁଟ୍ୟୁବର ଟେ ଭିଡିଓ ବନଉଛେ, ତାହାକେ ପଇସା ମିଲସି କି ନାଇଁ ମିଲେ, ହେଲା, କେନ୍ତା କରି ପଇସା ମିଲସି, କାଣା ନାଇଁ, ତ ଆମେ ପୁରା ଡିଟେଲ୍ ରେ ଜାନମା ଆଜକା। ତ ଚ୍ୟାନେଲ୍ ନୂଆ ଅଛ ତ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ ଜରୁର କରବ। ଓକେ, ଚାଲ ଭିଡିଓ କେ ଷ୍ଟାର୍ଟ କରମା। ତ ଆମେ ଯେତେବେଲେ ଆମ ୟୁଟ୍ୟୁବ ଚ୍ୟାନେଲ ଟେ ଅଛି, ଆମେ ଯେତେବେଲେ କମ୍ପ୍ଲିଟ ପ୍ରୋସେସ ରେ ଆମେ ଆଗକେ ବଢ଼ତେ ଯିମା, ଆମକୁ ହେଲେ ପଇସା ମିଲବା। ସେଟା କେନ୍ତି ପଇସା ମିଲବା? ଆପଣ ଯଦି କିଛି ବ୍ଲଗିଂ ଭିଡିଓ ଟେ ବନଉଛନ୍, ବ୍ଲଗିଂ ଭିଡିଓ ବନଉନ୍ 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 ଆପଣଙ୍କୁ ଗୁଟେ କେତେ କ୍ରାଇଟେରିଆ ତାମାନେ ପୁରା କରବାର୍ କେ ପଡସି, ହେଲା। ତାର ମାନେ ଆପଣଙ୍କ ଏଣ୍ଟାୟାର ଯେତେଟା ଭିଡିଓ ଆପଣ ଛାଡ଼ିଥିବେ, ଟୋଟାଲ ଭିଡିଓର କେ ନେଇକରି ଗୁଟେ ସବସ୍କ୍ରାଇବର, ତାମାନେ 1000 ସବସ୍କ୍ରାଇବର କମ୍ପ୍ଲିଟ କରବାକେ ପଡସି, ଆଉ ଟାଇମ ୱାଚ୍ 4000 ଟାଇମ ୱାଚ୍ ଆମକୁ କମ୍ପ୍ଲିଟ କରସି ଏଣ୍ଟାୟାର ଭିଡିଓ 365 ଦିନ ଭିତରେ। ତ ଆମେ ସେଟା ଯଦି ଆମେ କମ୍ପ୍ଲିଟ କରିଦେମା, ଆମ ଚ୍ୟାନେଲ ମନିଟାଇଜେସନ ହେସି। ମନିଟାଇଜେସନ ହେଲେ କାଁ ହେସି? ଆମ ମନିଟାଇଜେସନ ଦ୍ୱାରା 1000 ସବସ୍କ୍ରାଇବର ହେଇଗଲା ଆଉ 4000 ଟାଇମ ୱାଚ୍ କମ୍ପ୍ଲିଟ ହେଇଗଲା, ତ ଆପଣଙ୍କୁ ଚ୍ୟାନେଲ ମନିଟାଇଜେସନ ଲାଗି ଗୁଟେ ବେଲ୍ ଆଇକନ୍ ଟେ, ତାମାନେ ଗୁଟେ ଅପସନ ଟେ ଆଇବା, ସେନ ଆପଣ ଅନ୍ କରବେ ଆପଣଙ୍କର ୟୁଟ୍ୟୁବ ଷ୍ଟୁଡିଓରେ, ହେଲା। ତ ଆପଣ ଯେତେବେଲେ ଆପଣ କ୍ୟାଟେଗୋରୀ ଟା ପୁରା କରିଦଉଛନ୍, ଆପଣଙ୍କ ଚ୍ୟାନେଲ ମନିଟାଇଜେସନ ହେଇଯାଏ। ମନିଟାଇଜେସନ ହେଲା ପରେ ଆପଣଙ୍କୁ ପିନ୍ ଜେନେରେଟ କରବା ପଡବା। ପିନ୍ ଜେନେରେଟ କରି ସାରିଲା ପରେ ସେଟା କାଣା ହେବା, ୟୁଟ୍ୟୁବ ଥ୍ରୁରୁ ଆପଣଙ୍କୁ ନିକେ ପିନ୍ ଆସବା। ପିନ୍ ଆସି ସାରିଲା ପରେ, ଆପଣଙ୍କ ଚ୍ୟାନେଲ ଭେରିଫାଇ ହେଇ ସାରିଲା ପରେ ଆପଣ ପଇସା ଅଟୋମେଟିକ ପାଇବେ। ହୁଏତ ଭିଡିଓ ବନଉଥିବେ, ଲେକିନ୍ ଆପଣ ଚ୍ୟାନେଲ ମନିଟାଇଜେସନ ହେଲା ପରେ ଆମକୁ ଭିଡିଓ ନାଇଁ ବନାବାର ନାଇଁ, ପଇସା ଲାଗି ବନାବି ସିଷ୍ଟମ ନାଇଁ କରବେ। କାହିଁ କି ରେଗୁଲାରଲି ଭିଡିଓ ବନାବେ ତ ଆପଣଙ୍କ ପଇସା ଆସିବା। ଆପଣଙ୍କୁ କାଣା ଲଙ୍ଗ ଟର୍ମ ଦେସି। ଆପଣଙ୍କର ଚ୍ୟାନେଲ ମନିଟାଇଜେସନ ହେଲା, ଆକାଉଣ୍ଟ ବେଲେ ଭେରିଫିକେସନ ହେଇଗଲା, ତାପରେ ଆପଣଙ୍କୁ ବେଲେ 5 ମାସ 6 ମାସ ଅଟକିବାର କେ ପଡସି। କାଟା ଜଲ୍ଦି ବେଲେ ପଲେଇ ଆସବା, କାଟା 6 ମାସ, ବର୍ଷେ ବେଲେ ଲାଗିବା, କାଟା 2 ବର୍ଷ ବେଲେ ଲାଗିଯିବା ଆକା। ଲେକିନ୍ ଆପଣଙ୍କୁ ଗୁଟେ କ୍ୟାଟେଗୋରୀ ଆପଣଙ୍କୁ କମ୍ପ୍ଲିଟ କରବା, ଯେତେବେଲେ ମେହନତ କରୁଛନ୍, ଆପଣ ଭଲସେ ଭିଡିଓ ବନଉନ୍, ଭଲସେ ଏଡିଟିଂ, ଭଲସେ ଥମ୍ବନେଲ ଲଗାଉନ୍, ତ ଆପଣ ଭିଡିଓ ଦେଖିକି ଅଟୋମେଟିକଲି ଚ୍ୟାନେଲ ଟା ଆମର ସବସ୍କ୍ରାଇବ କରିପାରବେ ଆଉ ୱାଚ୍ ଟାଇମ ଟା କମ୍ପ୍ଲିଟ କରିବେ। ୱାଚ୍ ଟାଇମ ଟା କେନ୍ତେ କମ୍ପ୍ଲିଟ କରିପାରବେ? ୱାଚ୍ ଟାଇମ ଟା ହଉଛି ଆପଣ ଯେତେବେଲେ ଏଙ୍ଗେଜିଂ ଭିଡିଓ ବନଉଛନ୍ ବେଲେ ଆପଣଙ୍କ ଭିଡିଓଟା ଲୋକ୍ ଯେତେ ଦେଖିବେ, ଆପଣଙ୍କ ୱାଚ୍ ଟାଇମ ସେତେ ବଢ଼ତେ ଯିବା। ଓକେ, ଲୋକ୍ ତ ଲାଇଭ ଷ୍ଟ୍ରିମ୍ କରି କରି ବିଲ ଆପଣ ନିଜର ଭିଡିଓର ୱାଚ୍ ଟାଇମ ବଢ଼େଇ ପାରୁଛନ୍, ହେଲା। ଆମେ ସବସ୍କ୍ରାଇବ ସେୟାର କରି, 1000 ଲୋକେ ବି ସେୟାର କରି ଆପଣ ସବସ୍କ୍ରାଇବ ଟେ କରି ପାରମା, ହେଲା। ୱାଚ୍ ଟାଇମ କମ୍ପ୍ଲିଟ କରବାର ଲାଗି ଆମକୁ ବହୁତ ଟାଇମ ଲାଗବା। କାଏଁ ଯେ ଆମକୁ ଭିଡିଓ ଆମେ ଭଲସେ ବନାମା, 5 ମିନିଟ ର ଭିଡିଓ ବନାଲା ବେଲେ 5000 ଲୋକ ଗଲେ ବେଲେ ମିନିଟେ ମିନିଟେ ଦେଖିଲେ ବେଲେ କେତେ 4000 ଟାଇମ ୱାଚ୍ କମ୍ପ୍ଲିଟ ହେଇଯାଉଛେ ଗୁଟେ ଭିଡିଓରେ, ହେଲା। ତ ଆପଣ ଚାହିଁବେ ଏଙ୍ଗେଜିଂ ଭିଡିଓ ଯେତେ ବଢ଼ିଆ ବନାବେ, ଆପଣଙ୍କର ଭିଡିଓ ସେତେ ବଢ଼ିଆ ହେବା। ତ ଆପଣଙ୍କୁ ଚାହୁଁଛେ, ଆପଣଙ୍କର ଯଦି ଭିଡିଓ ଛାଡ଼ଲେ କାଣା ହେସି, କେନ୍ତି କରି ପଇସା ମିଲସି, ଆପଣ ତ ଜାନି ପକାଲେ, ହେଲା। ତ ଭିଡିଓ ଚ୍ୟାନେଲ ନୂଆ ଅଛ ତ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ ଜରୁର କରବ। ସେ ଜୟ ହିନ୍ଦ, ବନ୍ଦେ ମାତରମ୍।